ສະຫວັດດີພີ່ນ້ອງທ່ານຜູ້ຊົມ, ຂໍຕ້ອນຮັບເຂົ້າສູ່ຊ່ອງສະໄຫວຟຣີສະຕາຍ. ສຳລັບມື້ນີ້ກໍມາພົບພໍ້ກັນອີກຄືເກົ່າຄືເກົ່າ. ມື້ນີ້ຈະມາອັບເດດເຄືອໄມ້ອີກຊະນິດໜຶ່ງ. ອັນນີ້ເອີ້ນວ່າເຄືອເຂົາຫຼົງເດີພີ່ນ້ອງ ຫຼືວ່າເຖົາວັນຫຼົງພາສາໄທ. ພາສາໄທມັນເອີ້ນວ່າເຖົາວັນຫຼົງ, ພາສາອີສານເອີ້ນເຄືອເຂົາຫຼົງ ຫຼືວ່າເຄືອໝາຫຼົງກະເອີ້ນເນາະ. ເປັນໄມ້ໃນຕຳນານ, ໄມ້ອາຖັນໃນຕຳນານເພິ່ນວ່າ. ຜູ້ເຖົ້າຜູ້ແກ່ໂບລຳໂບລານເພິ່ນຖືເຂົ້າປ່າເຂົ້າດົງ ໂປ່ງພົງໄພ ຖືໃຫ້ລະວັງຂວ້າມເຄືອ ຢ່າຫຼຽວຢ່າຂວ້າມເຄືອເຂົາຫຼົງ, ມິສະນັ້ນຈະທຳໃຫ້ຫຼົງປ່າ ເພິ່ນວ່າ. ໂດຍສະເພາະເປັນປ່າດົງໃຫຍ່, ບໍ່ແມ່ນປ່ານ້ອຍໆເລັກໆເດ້ພີ່ນ້ອງ, ຕ້ອງປ່າໃຫຍ່. ຈຳເປັນວ່າມີເທວະດາຮັກສາເຄືອເຂົາຫຼົງ ຫຼືວ່າເຖົາວັນຫຼົງ, ເປັນໄມ້ເກີດຕາມປ່າຕາມທຳມະຊາດ. ຕ້ອງເຄືອແກ່ພໍສົມຄວນເຖິງຈະມີອານຸພາບ ຫຼືວ່າມີອິດທິລິດ. ຕ້ອງເຄືອໃຫຍ່ເຄືອແກ່, ບໍ່ແມ່ນວ່າເຄືອນ້ອຍໆເດີພີ່ນ້ອງ. ອັນຈະເປັນເຄືອເຂົາຫຼົງຕົວຜູ້, ດອກຈະຄ້າຍໆດອກຜັກບຸ້ງ, ດອກຂາວໆ. ຈະມີຕົວຜູ້ຕົວເມຍ, ປູກຄູ່ກັນກໍຈະດີ, ໂດຍສະເພາະປູກໄວ້ຊຸມປະຕູໜ້າບ້ານ ທາງລອດເຂົ້າລອດອອກ, ພວກຮ້ານຄ້າຮ້ານຂາຍ. ເພິ່ນວ່າເປັນເມດຕາມະຫານິຍົມ, ເມດຕາມະຫາສະເໜ່, ຄວາມເຊື່ອ ຄວາມເຊື່ອຖືຂອງຜູ້ເຖົ້າເພິ່ນພາຖືມາເນາະ, ຄູບາອາຈານເພິ່ນຖືກັນ. ໂດຍສະເພາະເຄືອແກ່ໆ ເພິ່ນຈະເອົາທັງເຄືອຕັດເປັນວັດຖຸມົງຄົນ, ເຮັດຕະກຸດຕິດໜ້າລົດກໍມີບາງຄົນ, ເຄືອແກ່ໆເປັນມ້ວນໆຕິດໜ້າລົດ. ບາງຄົນເຫັນໜ້າລົດ, ບາງຄົນຈະມີລົດໂດຍສານ, ລົດແທັກຊີຕ່າງໆ, ບາງຄົນກໍໄວ້ໜ້າບ້ານ ຕະຫິ້ງພະ. ສຳລັບເຄືອເຂົາຫຼົງ ກໍເປັນຂອງຫາຍາກພໍສົມຄວນຢູ່. ອັນນີ້ປູກໄວ້ປະມານ 2-3 ປີແລ້ວພີ່ນ້ອງ. ຊື້ເບ້ຍມາຈາກພຸ້ນລະ ເຂົາມາຂາຍ ເບ້ຍລະ 60 ບາດ, ນ້ອຍຄ່າຄືບ. ແຕ່ຕອນນີ້ແຮ່ງປູກ ແຮ່ງ ໂອ້ ແຮ່ງຖາງ ແຮ່ງເກີດຫຼາຍ, ເຄືອຮອດໃສແຕກໄປຮອດຫັ້ນ. ສຳລັບເຄືອເຂົາຫຼົງ ການຂະຫຍາຍພັນກໍຄືນີ້ລະ, ຂຸດເອົາໜໍ່ທີ່ມັນແຕກໄປເລື້ອຍໆນີ້ລະ, ເຄືອໄປຮອດໃສກໍແຕກໜໍ່ໄປເລື້ອຍໆ. ເຂົາຫຼົງຈະເປັນໄມ້ໃບດຽວ, ບໍ່ແມ່ນໄມ້ໃບຄູ່. ລັກສະນະພື້ນໃບຈະເປັນສີໂມນໆ ມັນໆ ປະຫຼອດຈັກໜ່ອຍ. ໃບທາງດ້ານໜ້າຈະເປັນສີຂຽວໆ, ອັນນີ້ດ້ານຫຼັງຈະເປັນສີມັນໆ ປະຫຼອດມື່ນໆເນາະ. ເຫັນບາງຄົນເພິ່ນໄປທົດລອງເຄືອເຂົາຫຼົງ ຈະຫຼົງປ່າອີ່ຫຼີບໍ່ ເພິ່ນວ່າ. ໄປລອງເນາະ ທົດລອງເບິ່ງແລ້ວ ບໍ່ແມ່ນເຄືອເຂົາຫຼົງ, ເປັນໃບໄມ້ຄູ່ ເປັນໃບໄມ້ຮູບ ຄ້າຍຮູບຫົວໃຈ. ອັນວ່າມັນເຄືອເຂົາຫຼົງແນ່ນອນ 100% ຢືນຢັນນອນຢັນໄດ້. ຂວ້າມເປັນປີກໍບໍ່ຫຼົງ. ສ່ວນນີ້ມັນເຄືອຍັງນ້ອຍຢູ່ນຳ, ຕ້ອງເຄືອໃຫຍ່ເຄືອແກ່ ເຖິງຈະມີອານຸພາບ ຫຼືວ່າມີອິດທິລິດ ມີອາຖັນ. ອັນນີ້ເປັນເຄືອເຂົາຫຼົງ ຫຼືວ່າເຖົາວັນຫຼົງ. ມີຕຳນານມາແຕ່ໂບລຳໂບລານ, ເພິ່ນຫ້າມເຂົ້າປ່າເຂົ້າດົງ ລະວັງຂ້າມເຄືອເຂົາຫຼົງ ເພິ່ນວ່າ. ເຂົ້າປ່າຫາເຫັດຫາຫາວຫາຂອງປ່າ ລະວັງເຄືອເຂົາຫຼົງ. ຕາມປ່າດົງໃຫຍ່ຈະມີ, ປ່ານິດໆເລັກໆນ້ອຍໆ ສ່ວນມາກຈະບໍ່ຄ່ອຍມີດອກ, ຫາຍາກພໍສົມຄວນ. ເພິ່ນວ່າຕົ້ນກຳເນີດມາຈາກເມືອງລັບແລພຸ້ນລະ, ຕົ້ນກຳເນີດເພິ່ນ. ອັນນີ້ກະຂະຫຍາຍພັນຂາຍໄປເລື້ອຍຄູ່ມື້ນີ້, ນິຍົມປູກໄປຕາມໜ້າບ້ານ, ໂດຍສະເພາະເປັນຊຸມປະຕູ. ໜຶ່ງລະເປັນໄມ້ມົງຄົນ ເພື່ອຄວາມສວຍງາມ. ໜ້າໜາວມັນຈະອອກດອກ, ຖ້າເປັນຕົວຜູ້ຈະອອກສີຂາວໆ, ຕົວເມຍຈະອອກດອກສີມ່ວງໆ ຄ້າຍໆດອກຜັກບຸ້ງ. ປູກເປັນຄູ່ກັນກໍຈະດີ, ບໍ່ມີຕົວຜູ້ຕົວເມຍສະສົມ. ອັນນີ້ເຄືອເພິ່ນແຕກໃໝ່ ແຕກຍອດໃໝ່ພີ່ນ້ອງ, ຂຸດໄປປູກເດີຕົວນີ້. ຜູ້ໃດຕ້ອງການຢາກໄດ້ມາເດີພີ່ນ້ອງ ປ້ອງໄປແນວທາງລຸນີ້ Channel ລຸນີ້ Channel ມີຢູ່ບໍ່ເຄືອເຂົາຫຼົງທາງພຸ້ນ? ຜູ້ຊຳນານການດ້ານຕົ້ນໄມ້ ຕ້ອງລຸນີ້ Channel ເນາະ, ຜູ້ເພິ່ນຮູ້ດີ. ປະສົບການດ້ານຕົ້ນໄມ້ທຸກຢ່າງ. ອັນນີ້ບາງຢ່າງກໍບໍ່ຮູ້ປານໃດ ຢາກຮູ້ສັບພະຄຸນ ຫຼືວ່າວິທີການໃຊ້ ຕ້ອງຄົ້ນຫາທາງພຸ້ນລະ ອາຈານຢູ ອາຈານກູ ເພິ່ນຈະຮູ້ດີ ບອກໄວ້ລາຍລະອຽດທຸກຢ່າງ. ອັນນີ້ພຽງແຕ່ມາອັບເດດໃຫ້ເບິ່ງວ່າມັນເປັນລັກສະນະຈັ່ງໃດເນາະ. ເຄືອຂາວຫຼົງ ບາງຄົນອາດຈະບໍ່ເຄີຍເຫັນຈັກເທື່ອກໍມີ. ອັນນີ້ເປັນຢານາງດອກພີ່ນ້ອງ ບໍ່ແມ່ນເຄືອຂາວຫຼົງ. ອັນນີ້ໃສ່ແກງໜໍ່ໄມ້ດີນັກແລ ແຊບອະລ່ອຍດີ ສຳລັບຢານາງຂຽວເນາະ ເປັນສະໝຸນໄພ ຢາເຢັນ ຢາເຢັນ ແກ້ໄຂ້ເພິ່ນວ່າ. ແຕກໄປເລື້ອຍໆ ແຮ່ງຕັດແຮ່ງແຕກ ວ່າຫັ້ນຕັດອອກເກືອບເບິດ ຮອດໜ້າຝົນມາແຕກອອກມາຄືເກົ່າ ແຮ່ງງາມກວ່າເກົ່າ. ສຳລັບເຄືອຂາວຫຼົງປູກງ່າຍ ແຕ່ຜູ້ລາງຄົນເພິ່ນວ່າປູກບໍ່ເປັນບໍ່ຕິດ ປູກມາ 5 ປີກໍຍັງຢູ່ສ່ຳເກົ່າບໍ່ງາມເພິ່ນວ່າ. ບາງເທື່ອກໍເປັນນຳດິນໜຶ່ງ ສອງ ແລ້ວເປັນນຳຜູ້ຄົນປູກ. ອັນນີ້ບໍ່ຄ່ອຍດູແລຮັກສາມາກມາຍ ປູກໄວ້ຕາມສາດຕາມກະເຍີມເພິ່ນ. ຂະໜາດຖາງຖິ້ມກໍຍັງຫຼາຍຂະໜາດນີ້. ມີມາອັບເດດເຖົາວັນຫຼົງ ຫຼືວ່າເຄືອຂາວຫຼົງ ໃຫ້ເບິ່ງເດີພີ່ນ້ອງ. ເບິ່ງສັບພະຄຸນ ເປັນໄມ້ອາຖັນ ໄມ້ມົງຄົນ ມີເມດຕາ ມະຫາສະເໜ່ ວ່າຊັ້ນວ່າ ເປັນຄວາມເຊື່ອໂບລຳໂບລານ ເປັນໄມ້ມາແຕ່ດຶກດຳບັນ ຄວາມເຊື່ອການເຂົ້າປ່າຫຼົງປ່າ ທຳໃຫ້ຫຼົງງົງງວາຍ ແມ້ແຕ່ງູແຕ່ສັດເลื้ອຍຂ້ວມກໍຍັງທຳໃຫ້ຫຼົງທາງ ກັບມາຢູ່ໝ່ອງເກົ່າ ເພິ່ນວ່າ. ອັນນີ້ຕາມຕຳນານເພິ່ນວ່າມາເນາະ ຈິງບໍ່ຈິງກໍໃຊ້ວິຈາລະນະຍານໃນການຮັບຊົມຮັບຟັງເດີພີ່ນ້ອງ. ຄວາມມ່ວນນີ້ ຖ້າບໍ່ຮູ້ບໍ່ເຫັນກັບເຈົ້າຂອງກໍຄົງຈະບໍ່ເຊື່ອ ຕ້ອງປະສົບດ້ວຍຕົວເອງເຖິງຈະຮູ້ເຖິງຈະເຊື່ອ. ຟັງຄົນອື່ນມາຄົງຈະບໍ່ເຊື່ອ. 10 ປາກເວົ້າບໍ່ທໍ່ຕາເຫັນ ເພິ່ນວ່າ 10 ຕາເຫັນກໍບໍ່ທໍ່ມືຄ້ຳ ວ່າຊັ້ນວ່າ 10 ມືຄ້ຳກໍບໍ່ທໍ່ໄດ້ອັນເຮັດເອງ ວ່າຊັ້ນວ່າເນາະ. ນີ້ຄຳສຸພາສິດໂບລານ ເປັນຄວາມຈິງນຳເພິ່ນວ່າ 10 ປາກເວົ້າບໍ່ທໍ່ຕາເຫັນ. ອັນນີ້ຢານາງ ຢານາງ ຢານາງ ຢານາງຂຽວ. ອັນນີ້ໃສ່ແກງໜໍ່ໄມ້ ເປັນສະໝຸນໄພ ຢາເຢັນ ລົດກົດຢູຣິກໃນຮ່າງກາຍ. ຜູ້ໃດປວດເຂົ່າປວດຄໍກະໄປປັ່ນກິນ ສຳລັບຢານາງຂຽວ. ສຳລັບຄລິບນີ້ ພາມາອັບເດດ ມາຊົມເຄືອຂາວຫຼົງ ຫຼືວ່າເຖົາວັນຫຼົງເນາະພີ່ນ້ອງ. ກະຄົງຈະພໍປະມານສ່ຳນີ້ລະເນາະ. ແລ້ວພົບພໍ້ກັນໃໝ່ຄລິບໜ້າ. ກໍຢ່າລືມກົດໄລ ກົດຕິດຕາມ ກົດກະດິ່ງແຈ້ງເຕືອນໃນຄລິບຕໍ່ໆໄປເດີພີ່ນ້ອງ. ແລ້ວກໍຂອບຄຸນທຸກຄົນທີ່ເຂົ້າມາຮັບຊົມຊ່ອງສະໄຫວຟຣີສະໄຕລ໌. ຝາກກົດໄລ ກົດແຊ ກົດຄອມເມັນ ຝາກຄອມເມັນໄວ້ນຳແດ່. ມີຂໍ້ສະເໜີຫຍັງແດ່ດີໆ ມີຫຍັງສະນຳສະເໜີກະຄອມເມັນໃຕ້ຄລິບເດີພີ່ນ້ອງທຸກຄົນ. ສຳລັບທ້າຍຄລິບນີ້ກໍບໍ່ມີຫຍັງມາກມາຍ ດຽວພົບພໍ້ກັນໃໝ່ຄລິບໜ້າເນາະຄັບ ວ່າຊັ້ນວ່າ. ມື້ນີ້ບໍ່ມີຫຍັງມາກມາຍ ມີຂໍເຄືອໄມ້ຢ່າງດຽວ ຂາວຫຼົງ ຂາວຫຼົງ ໃນທ້າຍທີ່ສຸດ ສຸດທ້າຍຂອງຄລິບ. ຂອບຄຸນທີ່ເຂົ້າມາຮັບຊົມທຸກຄົນທຸກທ່ານ ຄືກຳລັງແຮງໃຈໃຫ້ໄດ້ທຳຄລິບຕໍ່ໆໄປເນາະ ຈາກຊ່ອງສະໄຫວຟຣີສະໄຕລ໌ ວ່າຊັ້ນວ່າ. ກໍຂອບຄຸນທຸກຄົນເດີທີ່ເຂົ້າມາຮັບຊົມ. ຝາກກົດໄລ ກົດແຊ ກົດກະດິ່ງແຈ້ງເຕືອນ ເພິ່ນວ່າຊັ້ນເນາະ. ແລ້ວກໍສຸດທ້າຍກໍຄົງຈະພົບພໍ້ກັນໃໝ່ໃນຄລິບໜ້າເນາະ. ຄລິບນີ້ຝາກໄວ້ສ່ຳນີ້ສາເກີນ ສາເກີນ. ພົບພໍ້ກັນໃໝ່ຄລິບໜ້າ. ສະຫວັດດີຄັບ. ບາຍ.